ທີ່ຈັງຫວັດມຸກດາຫານ ກໍຈັດການຝຶກຊ້ອມແຜນຜະເຊີນເຫດອຸບັດຕິເຫດໝູ່ທາງຖະໜົນຂະໜາດໃຫຍ່ ພ້ອມບູລະນາການຈັດຕັ້ງສູນ JIC ຫຼື ສູນຂໍ້ມູນຂ່າວສານລວມ ເພື່ອຮັບມືພາວະວິກິດຄັບ. ທີ່ຫ້ອງປະຊຸມກອງອຳນວຍການປ້ອງກັນ ແລະ ບັນເທົາສາທາລະນະໄພຈັງຫວັດມຸກດາຫານ, ນາຍ ຊະລິດ ທິບຄຳ ຮອງຜູ້ວ່າລາຊະການຈັງຫວັດມຸກດາຫານ ເປັນປະທານເປີດການຝຶກຊ້ອມບົນໂຕະ ຫຼື Tabletop Exercise ພາຍໃຕ້ໂຄງການກອງອຳນວຍການປ້ອງກັນ ແລະ ບັນເທົາສາທາລະນະໄພຈັງຫວັດມຸກດາຫານ ຫຼື ສູນບັນຊາການເຫດການຈັງຫວັດມຸກດາຫານ ອຸບັດຕິເຫດໝູ່ທາງຖະໜົນຂະໜາດໃຫຍ່ ປະຈຳປີງົບປະມານ 2569 ເຊິ່ງກໍມີຫົວໜ້າສ່ວນລາຊະການ, ໜ່ວຍງານພາຄີເຄືອຂ່າຍ, ສູນບັນຊາການເຫດການອຳເພີ, ສູນປະຕິບັດການສຸກເສີນ, ອົງກອນປົກຄອງສ່ວນທ້ອງຖິ່ນເຂົ້າຮ່ວມໃນເທື່ອນີ້. ສຳລັບການຝຶກຊ້ອມຄັບ ຈັດຂຶ້ນເພື່ອຕຽມຄວາມພ້ອມຮັບມືສາທາລະນະໄພຈາກອຸບັດຕິເຫດທາງຖະໜົນຂະໜາດໃຫຍ່, ທົດສອບການເຮັດງານຮ່ວມກັນຂອງລະບົບບັນຊາການໃນພາວະສຸກເສີນ, ຕະຫຼອດຈົນຊັກຊ້ອມແຜນການຕິດຕໍ່ສື່ສານ, ການປະສານງານ, ການສັ່ງການ ແລະ ການຕຽມຄວາມພ້ອມດ້ານອຸປະກອນທາງການແພດ, ຍານພາຫະນະ ແລະ ກຳລັງພົນ. ມີການຈຳລອງສະຖານະການສົມມຸດ ເພື່ອລະດົມຄວາມຄິດເຫັນ, ວິເຄາະບັນຫາ ແລະ ສະຫຼຸບແນວທາງການປະຕິບັດຈິງຕາມແຜນຂອງແຕ່ລະໜ່ວຍງານ. ໃນໂອກາດນີ້ຄັບ, ໜ່ວຍງານໃນສັງກັດຂອງກົມປະຊາສຳພັນກໍໄດ້ເຂົ້າຮ່ວມການຝຶກຊ້ອມຕາມແຜນການຈັດຕັ້ງສູນຂໍ້ມູນຂ່າວສານລວມ ຫຼື JIC ຢ່າງເຕັມຮູບແບບ ເພື່ອຊັກຊ້ອມແນວທາງການບໍລິຫານຈັດການ ແລະ ການສື່ສານຂໍ້ມູນຂ່າວສານໃນພາວະວິກິດໄປສູ່ປະຊາຊົນໃຫ້ມີຄວາມຖືກຕ້ອງ, ລວດເລັວ ແລະ ເຊື່ອຖືໄດ້, ອັນຈະເປັນການສ້າງຄວາມໝັ້ນໃຈ ແລະ ເພີ່ມປະສິດທິພາບໃນການດູແລຄວາມປອດໄພໃນຊີວິດ ແລະ ຊັບສິນຂອງພີ່ນ້ອງປະຊາຊົນຊາວຈັງຫວັດມຸກດາຫານຢ່າງສູງສຸດຄັບ.